ມັງ ປະຈາ. ນະມັດຖຸ ລັດຕະນັດຕະຍັດສະ ຂໍຖວາຍຄວາມນອບນ້ອມແດ່ຄຸນພະລັດຕະນະໄຕ, ຂໍກາບຖວາຍຄວາມເຄົາລົບ, ຂໍໂອກາດຕົງໝູ່ສົງ ມີພະເດດພະຄຸນຫຼວງພໍ່ ພະຄູສຸດທິສີລາພອນ ເຈົ້າອາວາດວັດສີຖານໃນ, ຄະນະສົງ ຄູບາອາຈານ ເພື່ອນສາທະມິກທຸກໆຮູບ, ຂໍຄວາມຈະເລີນງອກງາມໃນສິນໃນທຳ ຈົ່ງມີແດ່ຍາດໂຍມທ່ານສາທຸຊົນ ຜູ້ສົນໃຈໃຝ່ສິນໃຝ່ທຳ, ຜູ້ສະແຫວງຫາຄຸນງາມຄວາມດີ, ຜູ້ໃຝ່ບຸນໃຝ່ກຸສົນທັງຫຼາຍ ທີ່ມາຮ່ວມປະຕິບັດທຳ, ຮ່ວມກິດຈະກຳທຳມະສັນຈອນ ໃນຄ່ຳຂອງວັນນີ້ ໂດຍທົ່ວກັນທຸກທ່ານທຸກຄົນເດີ້. ໃນຊ່ວງເວລາຕໍ່ຈາກນີ້ໄປ, ເກົ່າກັບຜົມ ອາດຕະມາພາບ ຂໍຖືໂອກາດໃຊ້ເວລາໃນສ່ວນນີ້ ເພື່ອຈະໄດ້ນ້ອມນຳເອົາພະສັດທຳ ອັນເປັນຫຼັກທຳຄຳສອນຂອງອົງສົມເດັດພະບໍລົມສາສະດາສຳມາສຳພຸດທະເຈົ້າ ມາປາລົບສູ່ຍາດໂຍມທັງຫຼາຍຟັງ ເພື່ອເສີມສ້າງສັດທາຄວາມເຊື່ອ ພ້ອມທັງວິລິຍະຄວາມພາກພຽນ ໃຫ້ເກີດຂຶ້ນມີຂຶ້ນໃນດວງຈິດດວງໃຈຂອງໝູ່ເຮົາທັງຫຼາຍ ຈົນກວ່າຊິສົມຄວນແກ່ການເວລາ. ກໍຂໍຈະເລີນພອນຍາດໂຍມຜູ້ທີ່ປະນົມມືຢູ່ໄດ້ວາງມືລົງ. ນັ່ງໃຫ້ມັນສະບາຍສະບາຍ, ບໍ່ຕ້ອງປະນົມມື. ຄັນບ່ອນໃດມັນບຽດກັນ, ມັນແອອັດ, ເຮົາຂະຫຍັບໄດ້. ທາງນີ້ຍັງວ່າງຈັກໜ້ອຍ. ກ່ອນອື່ນກໍຕ້ອງຂໍສະແດງຄວາມຊື່ນຊົມຍິນດີ ອະນຸໂມທະນາສາທຸ ໃນກິດຈະກຳທີ່ເປັນບຸນເປັນກຸສົນ ຂອງທຸກໆທ່ານ, ໂດຍສະເພາະຄູບາອາຈານ ທີ່ທຳໜ້າທີ່ຕຸ້ມພີ່ຕຸ້ມນ້ອງ ຕຸ້ມຍາດຕຸ້ມໂຍມ ແລ້ວກໍຈູງຍາດໂຍມເຂົ້າສູ່ສິນສູ່ທຳ ສູ່ຄຸນງາມຄວາມດີ. ອັນນີ້ບໍ່ແມ່ນເວົ້າໃຫ້ມັນຫຼິ້ນໆ, ຍາດໂຍມລອງມອງເບິ່ງຊຶ້ງໆ, ພິຈາລະນາເລິກໆດີໆ, ຊີວິດເຮົາມັນຊິເອົາຫຍັງ? ສຸດທ້າຍປາຍທາງ ມັນຊິໄດ້ອັນໃດ? ມັນຊິເອົາອັນໃດ? ອັນໃດເປັນສິ່ງສຳຄັນທີ່ສຸດສຳລັບຊີວິດ? ຄືມັນສຳຄັນຫຼາຍໆຢ່າງ, ແກ້ວແຫວນເງິນຄຳ, ຖານະໜ້າຕາທາງສັງຄົມ, ມັນກໍຈຳເປັນ ດີງາມຢູ່, ແຕ່ວ່າສູງສຸດ ບໍ່ມີອັນໃດຊິທີ່ປະເສີດເກີນບຸນ, ບຸນກຸສົນຄຸນງາມຄວາມດີ ມັນຊິໄດ້ເປັນທີ່ຈັ້ງທີ່ເພິ່ງໃຫ້ແກ່ດວງຈິດດວງໃຈ ໃນໂລກນີ້ ໃນໂລກໜ້າ ໃນໂລກຕໍ່ໆໄປ. ເພາະວ່າຄົນຜູ້ນັ້ນຊິເຊື່ອຫຼືບໍ່ເຊື່ອກໍຊ່າງເດ້, ເຊື່ອກໍຕາມ ບໍ່ເຊື່ອກໍຕາມ ວ່າບາບມີບຸນມີ, ຊາດໜ້າຊາດກ່ອນນະລົກສະຫວັນຊິມີອີ່ຫຼີຫຼືບໍ່ກໍຕາມ ບໍ່ກ່ຽວ. ຊິນັບຖືພຸດ ນັບຖືຄຣິດ ນັບຖືອິດສະລາມກໍບໍ່ກ່ຽວ. ແຕ່ຄວາມຈິງມັນກໍຄືຄວາມຈິງ, ບາບມັນກໍມີອີ່ຫຼີ, ບຸນມັນກໍມີອີ່ຫຼີ, ຊາດໜ້າຊາດກ່ອນ ນະລົກສະຫວັນມັນກໍມີອີ່ຫຼີ. ເປັນຫຍັງຈັ່ງເວົ້າເຕັມປາກເຕັມຄຳວ່າມັນມີອີ່ຫຼີ? ກໍພະພຸດທະເຈົ້າ ພະພຸດທະເຈົ້າ ພະບໍລົມມະສາສະດາ ເປັນສາສະດາເອກຂອງໂລກ, ເປັນສາສະດາຂອງມວນມະນຸດ ແລະ ເທວະດາ. ເພິ່ນຕັດຈັ່ງຊັ້ນ, ເພິ່ນຊີ້ໄວ້ຈັ່ງຊັ້ນ. ຄັນຜູ້ເຄີຍບວດເຄີຍຮຽນ ແມ່ອອກຜູ້ເຂົ້າວັດເຂົ້າວາ ຟັງເທດຟັງທຳ, ຜູ້ບາງຄົນກໍສຶກສາຈິງຈັງກວ່າພະອີກ. ຄັນເຮົາທົບທວນດີໆ ດີໆນະ, ເຮົາກໍຈະເຫັນຮ່ອງຮອຍໃນມື້ວັນທີ່ພະພຸດທະເຈົ້າຕັດສະຮູ້ ໃຕ້ຕົ້ນພະສີມະຫາໂພ. ເວລາເລີ່ມໄປຈາກນີ້ນະ, ຈາກ 18 ນາລິກາ 6 ໂມງແລງເປັນຕົ້ນໄປ ທຸ່ມ ເພິ່ນເອີ້ນວ່າປະຖົມມະຍາມ. ຍາມແລກໆຂອງຄ່ຳຄືນມື້ນັ້ນ ເພິ່ນໄດ້ຮູ້ໄດ້ເຫັນເລື່ອງລາວຂອງພະອົງເອງທີ່ວຽນຕາຍວຽນເກີດ, ຕົກນະລົກມາກໍນັບບໍ່ຄູ່, ເປັນເປດແດ່ ອະສຸລະກາຍແດ່ ສັດເດຍລະສານແດ່ ເປັນຜູ້ເປັນຄົນນຳເຮົານີ້ ເປັນມະນຸດນີ້ ຕັ້ງແຕ່ຫູໜວກ ຕາບອດ ມືຂາດ ເທົ້າຂາດ ງ່ອຍເປ້ຍເສຍຂາ ໃບ້ບ້າປັນຍາອ່ອນ ພະອົງກໍເຄີຍເປັນມາ. ເປັນຄົນລ່ຳຄົນລວຍ ຄົນສວຍຄົນງາມ ເປັນພະລາຊາມະຫາກະສັດ ພະອົງກໍເປັນມາໝົດຄືກັນ. ເປັນເທວະດາ ສະຫວັນຫົກຊັ້ນກໍໄປມາໝົດລະ. ພົມ 20 ຊັ້ນ ໄປມາແລ້ວ 15 ເຫຼືອຢູ່ຫ້າຊັ້ນບໍ່ໄປ ເພາະວ່າຫ້າຊັ້ນນັ້ນເປັນບ່ອນຢູ່ບ່ອນອຸບັດບັງເກີດຂອງພະອະນາຄາມີ. ໃນຍາມຕົ້ນໆ ຕັ້ງແຕ່ຫົວຄ່ຳໄປຮອດ 4 ທຸ່ມ ພະອົງເຫັນເລື່ອງລາວເລື່ອງນີ້ຂອງພະອົງເອງ. ຍາມທີສອງ ຈາກ 4 ທຸ່ມໄປຈົນຮອດຕີ 2 ເອີ້ນວ່າມັດຊິມມະຍາມ ຈຸຕູປະປາຕະຍານ ຍານທີ່ເຂົ້າໄປຮູ້ໄປເຫັນການວຽນເກີດວຽນຕາຍຂອງເຫຼົ່າສັດ ສັດນ້ອຍສັດໃຫຍ່ ອັນໃດກໍແລ້ວແຕ່ ຜູ້ໄປຂຶ້ນສະຫວັນຍ້ອນບຸນອັນໃດ ໄປຕົກນະລົກຍ້ອນບາບອັນໃດ ເປັນນັ້ນເປັນນີ້ ມັນກໍບໍ່ໄດ້ຕ່າງຈາກພະອົງ ຄືກັນ. ສັດໂລກຍ່ອມເປັນໄປຕາມກຳ ດີກໍຍ້ອນກຳດີ ຊົ່ວກໍຍ້ອນກຳຊົ່ວ ຂີ້ຮ້າຍກໍຍ້ອນກຳມັນຂີ້ຮ້າຍ ງາມກໍຍ້ອນວ່າກຳມັນງາມ. ກຳເປັນຄຳກາງໆ ບໍ່ດີບໍ່ຊົ່ວ. ກຳແປວ່າການກະທຳ. ເຮັດດີກໍເອີ້ນວ່າກຳດີ ຄືກະທຳດີນັ້ນເອງ. ເຮັດຊົ່ວກໍເອີ້ນວ່າກຳຊົ່ວ ກໍຄືການກະທຳທີ່ບໍ່ດີບໍ່ງາມ. ຜົນທີ່ໄດ້ຮັບຈາກກຳດີກຳຊົ່ວມັນກໍຄົນລະຢ່າງ. ກຳຊົ່ວຄືກຳບາບ. ຜົນຊິໄດ້ຮັບກໍຄືຄວາມທຸກ. ທຸກໃນຂະນະທີ່ເຮັດທີ່ເວົ້າ ໃຫ້ຜົນຕັ້ງແຕ່ຕອນນັ້ນກໍຍືດຍາວໄປ. ໃນໂລກໃບນີ້ກໍໄດ້ຮັບຜົນຈາກການກະທຳ. ຈາກໂລກນີ້ໄປ ຜົນຈາກການກະທຳຄືບາບຄືທຸກ ກໍຍັງຕາມເຜົາຕາມຜານຕາມລົນຢູ່. ຄັນເປັນກຳດີລະ ກໍໃຫ້ຜົນຕັ້ງແຕ່ຕອນຄິດ ຕອນເວົ້າ ຕອນທຳທີ່ມັນດີ ມັນຖືກຕ້ອງ ເກີດຄວາມໂລ່ງໂປ່ງເບົາ ອີ່ມອົກອີ່ມໃຈ ໄດ້ດິບໄດ້ດີ ຕັ້ງແຕ່ຄຳຍົກຍ້ອງສັນລະເສີນ ລູກດີ ຜົວດີ ເມຍດີ ຄ້າຂາຍຫງາຍມື ທຳທຸລະກິດ ທຳການກະເສດ ເຮັດໄຮ່ໄຖນາ ກໍໄດ້ດິບໄດ້ດີ ກໍຍ້ອນກຳດີ ຍ້ອນບຸນນັ້ນນຳ. ຈາກໂລກນີ້ໄປກໍໄປສູ່ສຸຄະຕິ. ແມ່ນວ່າເກີດມາເປັນມະນຸດ ກໍເປັນມະນຸດທີ່ມີຄວາມສະດວກສະບາຍ ຕັ້ງແຕ່ຮູບຮ່າງ ໜ້າຕາ ຜິວພັນ ການເປັນຢູ່ ສຸຂະພາບ ຄົນຂ້າງຄຽງ ສາມີພັນລະຍາ ລູກຫຼານພີ່ນ້ອງ ຂ້າທາດບໍລິວານ ເປັນຄົນຊື່ສັດກະຕັນຍູ ໄດ້ດັ່ງອົກດັ່ງໃຈ. ອັນນັ້ນຄືອຳນາດຂອງກຳດີ ເຖິງເອີ້ນວ່າບຸນຫັ້ນ. ຈາກໂລກນີ້ໄປ ໄປສູ່ສຸຄະຕິ ມີສະຫວັນບ້າງ ພົມບ້າງ ກໍຍ້ອນອຳນາດຂອງບຸນ. ນີ້ຄືຍາມທີສອງ ມັດຊິມະຍາມ. ຍາມສຸດທ້າຍ ປັດຊິມມະຍາມ ຕັ້ງແຕ່ຕີ 2 ໄປ ຈົນຮອດສະຫວ່າງ ພະອົງໄດ້ເຫັນສັດຈະທຳຄວາມຈິງ ອະລິຍະສັດສີ່ ປະຕິດຈະສະໝຸບບາດ ເກີດຂຶ້ນໃຫ້ໄດ້ເຂົ້າອົກເຂົ້າໃຈ ຈົນສາມາດຖອດຖອນກິເລດຕັນຫາ ຄວາມໂລບ ຄວາມໂກດ ຄວາມຫຼົງ ທີ່ໝັກດອງມາໃນນ້ຳຈິດນ້ຳໃຈ ໃນນ້ຳພະໄທຂອງພະອົງ ນັບພົບນັບຊາດບໍ່ຖ້ວນ ລະລາຍຫາຍກ້ຽງລົງໄປ. ຈາກນັກບວດນັກພົດຜູ້ກຳລັງສະແຫວງຫາ ເຈົ້າຊາຍສິດທັດຖະກາຍເປັນພະສຳມາສຳພຸດທະເຈົ້າ ຈາກການປະພຶດປະຕິບັດ ຈາກການອົບຮົມພາກພຽນ ກໍຈາກການສັ່ງສົມບຸນເທື່ອລະເລັກເທື່ອລະນ້ອຍ ຄືພໍ່ອອກແມ່ອອກ ຍາດໂຍມພາກັນເຮັດກັນທຳ. ຈັ່ງວ່າມັນເປັນເລື່ອງທີ່ໜ້າອະນຸໂມທະນາສາທຸ. ຄູບາອາຈານເພິ່ນໄດ້ທຳໜ້າທີ່ຕຸ້ມຍາດຕຸ້ມໂຍມເຂົ້າຫາບຸນ ເຂົ້າຫາບຸນ ເຂົ້າຫາກຸສົນ ເຂົ້າຫາຄຸນງາມຄວາມດີ ເພາະວ່າທີ່ເພິ່ງມັນມີສ່ຳນີ້ ທີ່ມັນຊິຕິດຕາມໄປໃນໂລກໜ້າ ໂລກຕໍ່ໆໄປ. ຊິເຮັດໃຫ້ຈິດໃຈມັນດີ ມັນງາມ ມັນສະອາດບໍລິສຸດຂຶ້ນມາ ກໍຍ້ອນສິນ ຍ້ອນທຳ ຍ້ອນຄຸນງາມຄວາມດີທີ່ສ້າງເອງທຳເອງນີ້ ເຮັດໃຫ້ບໍ່ໄດ້ ເຮັດແທນບໍ່ໄດ້. ສຸດວິໄສ ຄັນຄົນທີ່ຈາກໄປ ເຮົາຈັ່ງເຮັດບຸນໃຫ້. ຄົນເປັນໆກໍເຮັດໄດ້ຢູ່ດອກ ເຮັດໃຫ້ໄດ້ຢູ່ ແຕ່ວ່າມາເຮັດເອົາເອງນີ້ນາ ຄູບາອາຈານເພິ່ນກໍຈັ່ງເຮັດໂຄງການຈັ່ງຊີ້. ຍາດໂຍມເອງກໍບໍ່ແມ່ນຫູໜາຕາບອດ ບາດນີ້ໄດ້ຍິນອາຈານເລຂາເພິ່ນໄປເວົ້າສູ່ຟັງ ພໍ່ອອກໄປນັ່ງຄຸຍນຳ ອາຈານວັດມາຄຸຍນຳ ບ້ານສີຖານນີ້ ເປັນບ້ານສິນ ບ້ານທຳ ບ້ານສຳມາທິດຖິ ວັດເຈັດວັດແປດວັດອ້ອມໆກັນຢູ່ນີ້. ຄັນຊິເວົ້າແນວໜຶ່ງກໍເປັນຕາອອນຊອນຢູ່ເດ້ ບໍ່ແມ່ນເວົ້າຕໍ່ໜ້າເດ້ນີ້ ເປັນຕາອອນຊອນ ເປັນຕາດີໃຈນຳ ບຸນທີ່ມີຄູບາອາຈານ. ອັນອາດຕະມາຟັງບໍ່ຜິດຕັ້ງແຕ່ໃດແຕ່ໄລມາ ຫຼວງປູ່ສວງ ຫຼວງປູ່ພວງ ຫຼືແຕ່ກ່ອນໆຫັ້ນກໍບໍ່ແນ່ ໄດ້ຕຸ້ມບ້ານຕຸ້ມເມືອງ ວາງລາກຖານແຫ່ງສິນແຫ່ງທຳ. ຍາດໂຍມເອງຜູ້ເປັນລູກເປັນຫຼານກໍມີບຸນມາພໍສົມຄວນ. ຄັນບຸນບໍ່ຫຼາຍເຮົາບໍ່ເອົານຳດອກ ຫາວ່າລ້າສະໄໝໝົດຍຸກ. ເຂົ້າວັດເຂົ້າວາເຮັດຄຸນງາມຄວາມດີນີ້ ມັນໝົດຍຸກໝົດສະໄໝ. ຍຸກນີ້ມັນຍຸກປະຊາທິປະໄຕ ສິດທິມະນຸດຊົນ ໂອ້ຍ ລ້າສະໄໝໂພດດອກ. ບໍ່ແມ່ນເດ້ໂຍມ ຄົນມັນຍັງຄືເກົ່າ. ເວລາຜ່ານໄປ ສິ່ງແວດລ້ອມອ້ອມຂ້າງ ເຄື່ອງໃຊ້ໄມ້ສອຍ ຄວາມສະດວກສະບາຍມັນມີຂຶ້ນກໍຈິງ ແຕ່ໃຈຄົນມັນຍັງມີທຸກ. ຄວາມໂລບກໍໂຕເກົ່າ, ຄວາມໂກດກໍໂຕເກົ່າ, ຄວາມຫຼົງກໍໂຕເກົ່າ. ຄຽດຊັງໂກດແຄ້ນເມື່ອໃດກໍທຸກເມື່ອນັ້ນ, ໂລບຢາກໄດ້ຂອງເພິ່ນຍາມໃດກໍໄໝ້ໃຈເມື່ອນັ້ນ, ທຸກເມື່ອນັ້ນ. ຄັນມີຄວາມຫຼົງໄຫຼໃນສິ່ງໄດ້ສິ່ງມີສິ່ງເປັນ, ຍຶດໝັ້ນຖືໝັ້ນ ກໍທຸກໃນເວລານັ້ນ. ແຕ່ຄັນປ່ອຍໄດ້ວາງເປັນ, ຄວາມໂລ່ງໂປ່ງເບົາກໍເກີດ. ທຳມະເປັນອາກາລິໂກ. ຄັນເຮົາໄດ້ສວດມົນທຳວັດເຊົ້າກໍຊິໄດ້ເວົ້າກັນຢູ່ບ່ອຍໆ. ເກີດເປັນທຸກ, ແກ່ເປັນທຸກ, ເຈັບເປັນທຸກ, ພລັດພາກຈາກສິ່ງທີ່ຮັກທີ່ພໍໃຈເປັນທຸກ, ປະສົບກັບສິ່ງທີ່ໄມ່ເປັນທີ່ຮັກທີ່ພໍໃຈກໍເປັນທຸກ, ປາດຖະໜາສິ່ງໃດໄມ່ໄດ້ດັ່ງຫວັງກໍເປັນທຸກ, ສຸດທ້າຍຕາຍກໍເປັນທຸກ. ມັນຍັງຄືເກົ່າບໍ່ນີ້? ລ້າສະໄໝບໍ່? ເກີດເປັນທຸກນີ້. ເດັກນ້ອຍຕັ້ງແຕ່ສະໄໝກ່ອນພະພຸດທະເຈົ້າ, ສະໄໝພະພຸດທະເຈົ້າ, ສະໄໝປູ່ຍ່າຕາຍາຍ, ເດັກນ້ອຍຕົກຈາກທ້ອງແມ່ມາກໍອູແວ ອູແວ ອູແວ ໄຫ້ສູ່ຄົນ. ສະໄໝໃໝ່ຍຸກປະຊາທິປະໄຕນີ້ ເດັກນ້ອຍມັນຕົກທ້ອງແມ່ມັນຫົວບໍ່? ໂອ້ຍໂຍມ ຄືມັນໄຫ້ຄືເກົ່າ. ຍາມເຖົ້າຍາມແກ່ບາດນີ້ ເກີດເປັນທຸກແລ້ວ ແກ່ເປັນທຸກ. ຄົນສະໄໝໂບລານ ຜູ້ເຖົ້າຜູ້ແກ່ລຸກກໍໂອ້ ໂອ້ຍ ຊິນັ່ງກໍໂອ້ ໂອ້ ໂອ້ຍ ຫົວຫງອກ ແຂ້ວຫັກ ຕາຝ້າຕາຟາງ ຫູຕຶງ ໜັງຫ່ຽວ ຄວາມຈຳເລືອນເລືອນ. ອັນນັ້ນກໍມັນລ້າສະໄໝເດ້. ຜູ້ເຖົ້າສະໄໝໃໝ່ເປັນຈັ່ງໃດບາດນີ້? ສະໄໝນີ້ເປັນສາວບໍ່ບາດນີ້? ເປັນບ່າວຂຶ້ນຊັ້ນບໍ່? ມັນກໍຄືເກົ່າ ຄວາມທຸກກໍຄືເກົ່າ ຮັກກໍທຸກ ຊັງກໍທຸກ ກຽດກໍທຸກ ກົວກໍທຸກ ອິດສາລິດສະຫຍາກໍທຸກຢູ່ຄືເກົ່າ. ທາງແກ້ກໍຄືໂຕເກົ່ານີ້ລະ. ທຳມະຄຳສັ່ງສອນພະພຸດທະເຈົ້າ ໃຫ້ເຮົາເຂົ້າອົກເຂົ້າໃຈສັດຈະທຳຄວາມຈິງ ແລ້ວກໍແກ້ໄຂທີ່ໃຈຕົນເອງ ປ່ອຍໄດ້ວາງໄດ້ ໃຫ້ອະໄພອະໂຫສິ ມີເມດຕາຕໍ່ກັນ ໃຫ້ທານຍັງມີຜົນຢູ່ຄືເກົ່າ. ແມ່ອອກພໍ່ອອກ ເຈັດວັດແປດວັດຢູ່ລວມໆກັນນີ້ ເຮົາໃສ່ບາດວັດໃດກໍເຢັນໃຈວັດນັ້ນ ໄປທຳບຸນ ໄປທອດຜ້າປ່າ ໄປທອດກະຖິນວັດໃດກໍເຢັນໃຈສຳບາຍໃຈວັດນັ້ນ ໃສ່ບາດໜ້າເຮືອນກໍຄືເກົ່າ ເຢັນໃຈສຸກໃຈ ໄດ້ຊ່ອຍພີ່ຊ່ອຍນ້ອງ 5 ບາດ 10 ບາດ ກໍເຢັນໃຈສຳບາຍໃຈຄືເກົ່າ. ເສື່ອມບ່ອນໃດບາດນີ້? ຄັນໄດ້ຮັກສາສິນ ເວັ້ນຈາກການຂ້າ ເວັ້ນຈາກການລັກຂະໂມຍ ເວັ້ນຈາກການລ່ວງເກີນລູກຫຼານສາມີພັນລະຍາຜູ້ອື່ນ ເວົ້າຄຳໃດກໍເວົ້າແຕ່ຄວາມຈິງ ເວົ້າແຕ່ຄວາມມັນແມ່ນຄວາມສັດ ບໍ່ເວົ້າສໍ່ສຽດ ບຽດບຽນ ໃສ່ຮ້າຍປ້າຍສີ ບໍ່ເວົ້າເພ້ອເຈີ້ໄຮ້ສາລະ ບໍ່ເວົ້າຄຳຫຍາບຄາຍ ເວົ້າແຕ່ຄຳນຸ້ມນວນອ່ອນຫວານ. ເຮົາຢາກໃຫ້ຄົນເວົ້າກັບເຮົາຈັ່ງໃດ ເຮົາກໍເວົ້າກັບເຂົາຈັ່ງຊັ້ນ. ໄດ້ຍິນໄດ້ຟັງຈັ່ງຊັ້ນສຳບາຍໃຈ ຜູ້ເວົ້າເອງກໍສຳບາຍໃຈ ເພາະວ່າຄຳປາກຄຳເວົ້າບໍ່ສ້າງທຸກສ້າງໂທດ. ນັ້ນຄືການຮັກສາສິນລະ. ບໍ່ບຽດບຽນຕົນເອງຜູ້ອື່ນດ້ວຍຄຳເວົ້າ ດ້ວຍຄວາມຄິດການກະທຳ. ບໍ່ໄດ້ດື່ມເສບເຄື່ອງດອງຂອງເມົາ ເຮັດໃຫ້ຂາດສະຕິ ກໍ່ເກີດຄວາມເດືອດຮ້ອນໃຫ້ຮ່າງກາຍຕົນເອງ ແລະກະຜູ້ອື່ນ. ຈິດໃຈຕົນເອງ ຈິດໃຈຜູ້ອື່ນ ກໍບໍ່ໄດ້ເດືອດຮ້ອນຈາກຄຳເວົ້າ ຄວາມຄິດ ການກະທຳຂອງເຮົາ. ເຮົາກໍເຫັນວ່າສັງຄົມຢູ່ເຢັນເປັນສຸກບາດນີ້ ກໍດ້ວຍອຳນາດແຫ່ງສິນແຫ່ງທຳ. ໄດ້ມີໂອກາດຈະເລີນພາວະນາ. ອາຈານເພິ່ນວ່າ ພາຍາດໂຍມທຳວັດຕະຫຼອດ ຕະຫຼອດ. 5 ໂມງແລງ ຍາດໂຍມກໍລົງວັດລົງວາແລ້ວ ນັ່ງສະມາທິ. ຮອດເວລາກໍທຳວັດສວດມົນສາກ່ອນ ຈັ່ງຫຼົບເມືອນອນ. ເຮັດກັນມາຈັ່ງຊີ້ ຜູ້ເຮັດກໍຮູ້ຈັກວ່າ ມັນອີ່ມອົກອີ່ມໃຈ. ມໍລະດົກທຳທີ່ຫຼວງປູ່ຄູບາອາຈານເພິ່ນປູກຝັງໄວ້ ລູກຫຼານບໍ່ຫູໜາຕາບອດ. ລູກຫຼານກໍເປັນຜູ້ມີບຸນ ຟັງຖືກ ເຂົ້າໃຈ ເຮັດນຳທຳຕາມ. ອັນນີ້ກໍຄືການຕຽມຕົວອີກອັນໜຶ່ງ ຍາດໂຍມ. ຄືໂຍມກໍຕາມ ອາດຕະມາກໍຕາມ ຄະນະສົງຄູບາອາຈານກໍຕາມ ທຸກໆຊີວິດນັ້ນລະ ຮອດມົດ ຮອດປວກ ຮອດໜູ ຮອດມະແລງຕ່າງໆ ກົບຂຽດ ກຸ້ງຫອຍປູປາ ທຸກຊີວິດກໍວຽນຕາຍວຽນເກີດຕາມແຮງບຸນແຮງກຳຂອງຕົນ. ເປັນຫຍັງຈັ່ງວ່າເປັນຈັ່ງຊີ້? ບັກຫອຍກໍຄືຄົນ, ກົບກໍຄືຄົນ, ຂຽດກໍຄືຄົນ, ແມງຈັກຈັ່ນ ແມງອີກໍຄືຄົນ, ມົດປວກກໍຄືຄົນ. ພໍ່ເຮົາແມ່ເຮົາຊາດໜຶ່ງພົບໜຶ່ງມາແລ້ວຢ່າງໜ້ອຍໆ ຍ້ອນຄວາມເຜີຄວາມປະໝາດ ຂາດສິນຂາດທຳ ຕາຍຈາກຄົນກໍຈັ່ງໄປເປັນສັດເດຍລະສານ. ພໍ່ແມ່ເຮົາ ສາມີພັນລະຍາເຮົາ ບາງຄົນໄປເປັນເປດ ບາງຄົນເປັນອະສຸລະກາຍ ບາງຄົນຍັງຕົກນະລົກຢູ່. ຕ້ອງທຳຄວາມເຂົ້າໃຈຈັ່ງຊີ້ເດ້. ພໍ່ແມ່ພີ່ນ້ອງ ສາມີພັນລະຍາ ລູກຫຼານເຮົາ ຜູ້ເພິ່ນບໍ່ປະໝາດ ສ້າງບຸນໄວ້ຫຼາຍໆຊາດກ່ອນໆ ພົບກ່ອນໆ ເພິ່ນເປັນເທວະດາ. ເປັນເທວະດາກໍມີ, ຜູ້ໝັ່ນຈະເລີນສະມາທິພາວະນາຈົນເຖິງຊານ ເປັນພົມຢູ່ກໍມີ. ຄືວັດຕະສົງສານ ການວຽນຕາຍວຽນເກີດນີ້ ບໍ່ມີເບື້ອງຕົ້ນ, ບໍ່ມີທ່າມກາງ, ບໍ່ມີທີ່ສຸດ. ທຸກຄົນເປັນໄປຕາມກຳຂອງຕົນ. ໃນເມື່ອຄູບາອາຈານເພິ່ນທຳໜ້າທີ່ຕົງນີ້ ອາໄສຄວາມເຂົ້າອົກເຂົ້າໃຈຈາກຫຼັກທຳຄຳສອນຂອງພະພຸດທະເຈົ້າແລ້ວ ຄຶດເຫັນພີ່ ຄຶດເຫັນນ້ອງ ຄຶດເຫັນຍາດເຫັນໂຍມ ຜູ້ອຸປະຖຳບຳລຸງ ອັນນີ້ກໍສ່ວນໜຶ່ງເດ້. ຄັນຊິເວົ້າພາສາເຮົາແຈ້ງໆ ຄຶດເຫັນຄຸນເຂົ້າຄຸນນ້ຳ ເຫັນຄຸນປັດໄຈສີ່ທີ່ຍາດໂຍມອຸປະຖຳອຸປະຖາກ ອັນນີ້ກໍສ່ວນໜຶ່ງ. ແຕ່ຄັນມອງເລິກລົງໄປອີກ ທີ່ພະພຸດທະເຈົ້າເພິ່ນບອກວ່າ ໃນໂລກນີ້ກໍຕາມ ໃນວັດຕະສົງສານທັງໝົດ ຕັ້ງແຕ່ນະລົກອະເວຈີ ຈົນເຖິງພະວັກກະພົມ ໄມ່ມີໃຄຣເລີຍທີ່ໄມ່ເຄີຍເກີດເປັນພໍ່ເປັນແມ່ ເປັນພີ່ເປັນນ້ອງ ເປັນຍາດຮ່ວມສາຍໂລຫິດກັບເຮົາມາ. ຍາດໂຍມຟັງເຂົ້າໃຈຢູ່ບໍ່? ພະພຸດທະເຈົ້າເພິ່ນບອກໃຫ້ເຮົາເຂົ້າໃຈໄດ້ເລີຍວ່າ ຜູ້ຕົກນະລົກຢູ່ກໍຕາມ, ຜູ້ເປັນເປດຢູ່ກໍຕາມ, ເປັນອະສຸລະກາຍຢູ່ກໍຕາມ, ເປັນສັດເດຍລະສານຢູ່ກໍຕາມ, ມະນຸດທຸກຄົນ ພຸດ ຄຣິດ ອິດສະລາມ ພຣາມ ຮິນດູ ສິກ ຫຼື ຜູ້ບໍ່ປະກາດນັບຖືສາສະໜາໃດໆ ຊິເປັນຄົນດີ ຫຼື ເປັນມະຫາໂຈນ ເທວະດາທຸກອົງ ພົມທັງໝົດ ແມ້ແຕ່ພະອະລິຍະບຸກຄົນ ກໍໝາຍຄວາມວ່າທຸກໆຊີວິດ ທຸກໆດວງຈິດ ບໍ່ມີຜູ້ໃດເລີຍ ບໍ່ມີຈິດດວງໃດເລີຍ ທີ່ບໍ່ເຄີຍເກີດເປັນພໍ່ເປັນແມ່ ເປັນພີ່ເປັນນ້ອງ ເປັນຍາດຮ່ວມສາຍໂລຫິດກັບເຮົາ ແມ້ແຕ່ຈິດດວງດຽວ ມົດທຸກຕົວ ປວກທຸກຕົວ. ໃນເມື່ອມັນເປັນຈັ່ງຊັ້ນ ໃນໂອກາດທີ່ເຮົາເກີດມາເປັນມະນຸດ ຄູບາອາຈານເພິ່ນໄດ້ບວດ ໄດ້ຮຽນ ໄດ້ສຶກສາ ທຳຄວາມເຂົ້າໃຈໃນຄຳສອນຂອງພະພຸດທະເຈົ້າ ອົດບໍ່ໄດ້ດອກໂຍມເອີຍ. ເມື່ອໄດ້ຍິນໄດ້ຟັງ ເຫັນທັງໂທດ ເຫັນທັງຄຸນ. ໂທດອັນໃດ? ໂທດຂອງຄວາມປະໝາດ. ເກີດເປັນຄົນແລ້ວປະໝາດໃນສິນໃນທຳ ປະໝາດໃນຄຸນງາມຄວາມດີ ປະໝາດວ່າເຮົາຍັງໜຸ່ມຍັງສາວ ບໍ່ເຖົ້າງ່າຍ ບໍ່ປ່ວຍງ່າຍ ບໍ່ຕາຍງ່າຍດອກ ຫຼິ້ນກ່ອນ ມ່ວນກ່ອນ ສະໜຸກສະໜານກ່ອນ ອັນນີ້ກໍປະໝາດ. ເຮົາຍັງແຂງແຮງຢູ່ ບໍ່ເຈັບບໍ່ປ່ວຍ ຍັງເຕັ້ນສາມສອກອອກສາມວາໄດ້ ອັນນີ້ກໍປະໝາດ. ປະໝາດໃນຄວາມບໍ່ມີໂລກ ປະໝາດໃນຄວາມຍັງໜຸ່ມຍັງສາວ ເພາະວ່າບັດຊິຕາຍມັນບໍ່ຍາກ. ໄດ້ຍິນເພິ່ນວ່າຫວ່າງໃດ ຫວ່າງມື້ສອງມື້ນີ້ບໍ່ແມ່ນບໍ? ນັກກິລາແໝ ເຕະຟຸດບອນຢູ່ກາງສະໜາມຫັ້ນແໝ ກຳລັງເຊຍກັນບັກຄັກ ຟ້າລົງແນະ ເຮັດຈັ່ງໃດຊັ້ນ? ບໍ່ໄດ້ໄຂ້ ບໍ່ໄດ້ປ່ວຍ ກຳລັງຫຼິ້ນສະໜຸກ. ແຕ່ຄັນເຫັນຄຸນຄ່າ ຄຸນຄ່າທີ່ໄດ້ເກີດມາເປັນມະນຸດ ກໍບໍ່ມີອີ່ຫຍັງຊິປະເສີດເທົ່າມະນຸດເດ້ບາດນີ້. ຄັນຕາມຄວາມພະພຸດທະເຈົ້າເພິ່ນວ່າ ເກີດເປັນມະນຸດເຮົານີ້ ປະເສີດກວ່າເທວະດາ. ເຮົາກໍຊິໄດ້ຍິນບ່ອຍໆດອກ ຄູບາອາຈານເພິ່ນເທດຢູ່. ເວລາເທວະດາເຫັນນິມິດຊິຕາຍ ຊິເຄື່ອນຈາກຄວາມເປັນເທວະດາ ກໍຊິຫຼັ່ງໄຫຼມາໃຫ້ພອນກັນ. ຄັນເຈົ້າຈຸຕິຄືເຄື່ອນຈາກຄວາມເປັນເທວະດານີ້ ກໍຂໍໃຫ້ເຈົ້າໄປພົບລາບອັນປະເສີດ, ໃຫ້ເຈົ້າໄປສູ່ສຸຄະຕິ, ໄປສູ່ສຸຄະຕິ ແລ້ວກໍພໍ້ລາບອັນປະເສີດ ຕັ້ງຢູ່ໃນລາບນັ້ນນານໆ. ສຸຄະຕິຂອງເທວະດາຄືມະນຸດ. ແຕ່ຄັນມະນຸດເຮົາຕາຍປັບ ເຮົາກໍຊິ ໂອ້ຍ ໃຫ້ໄປສູ່ສຸຄະຕິ. ກໍມີຄົນຖາມພະພຸດທະເຈົ້າລະ ຄຳວ່າໃຫ້ມະນຸດຕາຍ ມະນຸດຕາຍລົງໄປແລ້ວໃຫ້ໄປສູ່ສຸຄະຕິ ຄວາມໝາຍກໍຄືໄປສະຫວັນ. ແລ້ວສຸຄະຕິຂອງສະຫວັນເກີດໃນປະຕິຮູບປະເທດ ສີຖານນອກ ສີຖານໃນ ວັດຕ່າງໆ ຄູບາອາຈານໃຫ້ຄວາມອົບອຸ່ນ ໃຫ້ກຳລັງໃຈ. ຍາດໂຍມກໍມີອາຊີບທີ່ແຂງແກ່ງ ອາຊີບທີ່ໝັ້ນຄົງ. ນອກຈາກມີອາຊີບແຂງແກ່ງໝັ້ນຄົງ ຈາກການໄດ້ຍິນໄດ້ຟັງຄຳສອນຂອງພະພຸດທະເຈົ້າ ຜ່ານຫຼວງປູ່ຄູບາອາຈານ ເຮົາເກີດສຳມາທິດຖິ ມີຄວາມເຫັນຖືກ ມີຄວາມເຫັນ ບໍ່ໄດ້ພາຈະເລີນສະມາທິ ພາໄປຂູດກົກໄມ້ ເອົາບໍ່ແນວນັ້ນ? ພາໄປຫາສະບັບບັ້ງໄຟ ພາໄປນຳຄວັນ ເອົາບໍ່ແນວນັ້ນ? ກໍມີຄືກັນເດ້ ສະບັບບັ້ງໄຟແຕ່ກ່ອນມັນຢູ່ວັດ ຫຼວງພໍ່ເປັນຕົ້ນສະບັບ ຍາດໂຍມກໍຕຳມືດຕຳຂີ້ເກຍມາອັດບັ້ງໄຟນຳກັນ ແຕ່ກ່ອນມັນກໍເຫັນ ອາດຕະມາເປັນເດັກນ້ອຍກໍຍັງເຫັນຢູ່. ຄັນແນວນັ້ນເຮົາຂາດທຶນຕະຫຼອດ ເຮົາກໍວ່າໄດ້ບຸນຢູ່ເດ້ ອອກເງິນຄ່າຂີ້ເກຍ. ບໍ່ແມ່ນໂທດຈາກການເກີດມາແລ້ວກໍປະໝາດຫຼົງໄຫຼໄປຕາມແຮງວຽນຂອງກິເລດຕັນຫາ ບໍ່ເປັນເຂົ້າໃຈພາຕົນເອງ. ເວົ້າແລ້ວຫັນຫຼັງໃຫ້ ຫັນໜ້າກັບມາໃໝ່ ຜິດເລີຍ ເມື່ອຍມ້ອຍລົງໂລດ ຜິດ. ຈັ່ງວ່າການຟັງເທດຟັງທຳນີ້ ມັນຕ້ອງຟັງດູໆ ທຳຄວາມເຂົ້າໃຈບ່ອຍໆ ກວ່າມັນຊິແໜ້ນໜັກ ກວ່າມັນຊິທ່ຽງຕົງນີ້ ໂອ້ຍ ແມ່ອອກ. ແລ້ວມັນມີໂອກາດຜິດໂອກາດພາດ. ຄັນເຮົາໄດ້ຟັງເທດຟັງທຳດູໆ ຟັງເທດຟັງທຳບ່ອຍໆ ມັນຊິຄ່ອຍຂັດຄ່ອຍເກົາ ເອົາຄວາມເຂົ້າໃຈທີ່ຜິດ ເອົາຄວາມເຂົ້າໃຈທີ່ບໍ່ຊັດເຈນນັ້ນອອກໄປ ໃຫ້ມັນແຈ່ມແຈ້ງຍິ່ງຂຶ້ນ ຍິ່ງຂຶ້ນ. ເຮັດຈັ່ງໃດມັນຊິແຈ່ມແຈ້ງ? ອາດຕະມາເຫັນວ່າການຈະເລີນສະມາທິນີ້ໂຕໜຶ່ງ. ຍືດກາຍຕົງໆ ເບິ່ງລົມຫາຍໃຈເຂົ້າກໍໄດ້ ຫາຍໃຈເຂົ້າຮູ້ ຫາຍໃຈອອກຮູ້ ມັນຊິພຸດໂທ ພຸດໂທ ພຸດໂທ. ຄັນເອົາຈິງເອົາຈັງ ເປັນຜູ້ບໍ່ຮູ້ຈັກຫຍັງນັ້ນດອກ. ທຳໃຈເຮົາເປັນຜູ້ບໍ່ຮູ້ຈັກຫຍັງ ພ້ອມທີ່ຊິຮັບຄຳບອກຄຳສອນຄູບາອາຈານ ຮັບແລ້ວກໍບໍ່ແມ່ນຊິເຊື່ອບາດນີ້ ຟັງໄວ້ສາກ່ອນ ເອົາໄປພິນິດພິຈາລະນາ ໄປໄຕ່ຕອງໃຄ່ຄວນ ຄວບຄູ່ກັບການປະພຶດປະຕິບັດ ຈັກໜ່ອຍມັນຊິຕົກຕະກອນ. ຄັນມັນຕົກຕະກອນຊັດເຈນແລ້ວ ນອນຢູ່ໃນໃຈເຮົາ ກາຍເປັນຄວາມເຫັນທີ່ຖືກທີ່ຕົງ ໃຊ້ຕະຫຼອດຊີວິດບາດນີ້. ສະນັ້ນມັນເປັນຄວາມໂຊກດີທີ່ຄູບາອາຈານຈັດການຈັດງານ ຊວນຍາດຊວນໂຍມມາສວດມົນທຳວັດ ໄດ້ຕຸ້ມພີ່ຕຸ້ມນ້ອງ ຟັງເທດນຳກັນ ທຳຄວາມເຂົ້າໃຈນຳກັນ. ເບິ່ງຊຸດສີນ້ຳເງິນນີ້ ເພິ່ນຊິເປັນເຈົ້າໜ້າທີ່ພິເສດຂອງບ້ານຂອງເມືອງຈັ່ງໃດກໍບໍ່ຈັກລະ. ນີ້ກໍຄືກຸ່ມໜຶ່ງ ເປັນຫຼ້ຽວແຮງຂອງບ້ານຂອງເມືອງ ຈາກພໍ່ຈາກແມ່ທີ່ມີສຳມາທິດຖິ ຈູງລູກຈູງຫຼານ ຈາກລຸ້ນສູ່ລຸ້ນ ຈາກລຸ້ນສູ່ລຸ້ນ ເດີນບົນເສັ້ນທາງຂອງສິນຂອງທຳເນຍ. ອັນນີ້ຄືເທວະດາເຂົາຢາກມາເກີດເປັນຄົນ ຢາກພໍ້ພຸດທະສາສະໜາ ຢາກມີສັດທາ ຢາກໄດ້ຍິນໄດ້ຟັງ ມີໂອກາດໄດ້ເຕີມບຸນເຕີມກຸສົນ ຈາກການໃຫ້ທານກໍຕາມ ຮັກສາສິນກໍຕາມ ພາວະນາກໍຕາມ ຟັງເທດຟັງທຳກໍຕາມ ສ້າງປະໂຫຍດສ່ວນລວມ ຂົນຂວາຍໃນກິດທີ່ຊອບ. ເພາະວ່າເວລາມາຢູ່ໃນໂລກມະນຸດ ເປັນເວລາທີ່ສຳຄັນ. ຜູ້ທີ່ຊິມາເຂົ້າໃຈຄຳສອນພະພຸດທະເຈົ້າ ຈົນຖອດຖອນກິເລດຕັນຫາ ເອົາຄວາມໂລບ ຄວາມໂກດ ຄວາມຫຼົງອອກ ກໍຢູ່ໃນໂລກມະນຸດນີ້. ນອກຈາກສ້າງບຸນສ້າງບາລະມີໃຫ້ມັນເຕັມແລ້ວ ຜູ້ເຕັມພໍໄດ້ເປັນພະໂສດາບັນກໍໄປແລ້ວ ໝັ້ນຄົງແລ້ວ. ຜູ້ເຖິງພະອະນາຄາມີ ສະກິທາຄາ ອະລະຫັນ ກໍຕາມແຮງບຸນແຮງກຸສົນ ການຝຶກຫັດພັດທະນາຂອງຕົນຂອງຕົນ. ນີ້ ຄັນນອກຈາກເປັນມະນຸດ ຍາກແລ້ວເດ້. ແມ້ແຕ່ເປັນມະນຸດ ພົບພະພຸດທະສາສະໜາ ແຕ່ບໍ່ເກີດສັດທາ. ຜູ້ບາງຄົນມີສັດທາ ແຕ່ບໍ່ມີຄູບາອາຈານພາເຮັດ ຍາກໄປອີກ. ແຕ່ຄັນຜູ້ບຸນຫຼາຍບຸນແຮງ ເອົາບໍ່ຢູ່ຄືກັນ. ເຖິງຊິເກີດຢູ່ຕ່າງບ້ານຕ່າງເມືອງ. ມື້ນີ້ອາດຕະມາໄປວັດໜອງປາພົງມາ ອາຈານຊະຍາສາໂລ ພະຝຣັ່ງເນາະ ເພິ່ນໄດ້ເປັນເຈົ້າຄຸນໂນ່ນນັ້ນໂນ່ນນີ້ມາ ມື້ນີ້ໄດ້ຮັບສົມເດັດ. ໂອ້ຍ ງົດງາມ ພະຝຣັ່ງຫຼາຍປະເທດ. ເພິ່ນຢູ່ຕ່າງບ້ານຕ່າງເມືອງ ແຕ່ວ່າດ້ວຍອຳນາດແຫ່ງບຸນຈາກການຄົ້ນຄວ້າຂົນຂວາຍ ຕັ້ງແຕ່ອາຍຸ 17 ປີອອກຈາກບ້ານ ຍ່າງໄປທົ່ວທີບ ລັດໄປສູ່ປະເທດນັ້ນປະເທດນີ້ ໄປທົ່ວໂລກ ຈົນມາຮອດວັດໜອງປາພົງ ພໍ້ຫຼວງປູ່ຊາ. ອາດຕະມາຍ່າງເຂົ້າໄປທັນຕອນນັ້ນພໍດີ ເພິ່ນກຳລັງເທດ. ມາພໍ້ຫຼວງປູ່ຊາກໍຕັດສິນໃຈວ່າບໍ່ໄປໃສແລ້ວ ປະເທດໄທນີ້ຄັກທີ່ສຸດ ປະເສີດທີ່ສຸດ ຫຼວງປູ່ຊານີ້ຄືທີ່ສຸດ. ກໍຕັ້ງອົກຕັ້ງໃຈພາກພຽນປະພຶດປະຕິບັດ ຈົນໃນຫຼວງຕັ້ງເປັນພະມະຫາສົມເດັດ. ບາດນີ້ຈັກສ່ຳໃດດອກ ອາດຕະມາກໍບໍ່ຈັກວ່າຍົດຕຳແໜ່ງນັ້ນອີ່ຫຍັງຄືອີ່ຫຍັງ. ແຕ່ເພິ່ນກໍບໍ່ໄດ້ຫຼົງເດ້ ບາດນີ້ຍາດໂຍມ ເພິ່ນໄດ້ຮັບມາກໍຂີ່ເຄື່ອງບິນມາລົງວັດປ່ານານາຊາດ ສັນຈັງຫັນວັດປ່ານານາຊາດ ກໍເຂົ້າໄປລວມໜອງປາພົງ ພະຜູ້ຫຼັກຜູ້ໃຫຍ່ໃນສາຍ ກໍໄປສວດມົນ ຈະເລີນພຸດທະມົນນິດດຽວ ກໍບໍ່ໄດ້ມີແຫ່ ບໍ່ໄດ້ມີຫຍັງ ບໍ່ໄດ້ສະຫຼອງອີ່ຫຍັງ ງ່າຍໆ ງ່າຍໆ ເບິ່ງເພິ່ນກໍຢູ່ຊື່ໆ. ມື້ວານອາດຕະມາໄປກາບຫຼວງພໍ່ຫຼ່ຽມຢູ່ນີ້ໃກ້ໆນີ້ແໝ ວັດປ່າບຸນສະໜິດ ອຳເພີເຂື່ອງໃນນີ້ ເພິ່ນກໍຢູ່ກຸຕິ ແອ້ມຫຍ້າຄາ ມຸງຫຍ້າຄາ ເອົາໄມ້ອັດສີດຳນັ້ນມາຕີເປັນພື້ນກຸຕິເພິ່ນຢູ່. ເພິ່ນກໍວ່າ ບ້ານເມືອງເຫັນເພິ່ນເຮັດປະໂຫຍດກໍໃຫ້ລາງວັນ ມັນກໍບໍ່ໄດ້ມີຫຍັງດອກ ເພິ່ນເວົ້າຈັ່ງຊີ້. ອັນນີ້ຫຼວງພໍ່ຫຼ່ຽມເພິ່ນເວົ້າ ເພິ່ນວ່າມື້ອື່ນກໍຊິໄປວັດໜອງປາພົງ ອາຈານໄຊຍະເພິ່ນເຮັດປະໂຫຍດໃຫ້ກັບສັງຄົມ ນາຍຫຼວງເພິ່ນກໍໃຫ້ລາງວັນ ກໍບໍ່ມີຫຍັງດອກ ເພິ່ນວ່າ. ເຫັນບໍ່? ເປັນຫຍັງອາດຕະມາຈັ່ງຄິດຈັ່ງຊັ້ນ? ຄິດໄປເຫັນຄວາມໃນໃຈ ຜູ້ຝຶກ ຜູ້ຝົນ ຜູ້ປະຕິບັດຕາມຄຳສອນພະພຸດທະເຈົ້າ ເຫັນໂທດເຫັນໄພຈາກການວຽນວ່າຍຕາຍເກີດ. ແມ່ນມັນຊິດີ ແມ່ນມັນຊິດັງ ແມ່ນມັນຊິຍິ່ງໃຫຍ່ປານໃດ ຄັນຫາກບຸນກຸສົນບໍ່ພໍ ໃຈລະກິເລດບໍ່ໄດ້ ໂອກາດຕົກນະລົກມັນກໍມີຄືເກົ່າ. ເຈົ້າຟ້າເຈົ້າຄຸນສົມເດັດກໍຕົກນະລົກໄດ້ ເປັນເປດໄດ້ ອະສຸລະກາຍໄດ້ ສັດເດຍລະສານໄດ້. ບໍ່ໄດ້ມີຄຸນມີຄ່າກັນນະລົກ ກັນເປດ ອະສຸລະກາຍ ສັດເດຍລະສານໄດ້ເລີຍ. ເພິ່ນຈັ່ງບໍ່ຍິນດີຍິນຮ້າຍ ບໍ່ສະຫຼອງໃຫ້ມັນຍິ່ງໃຫຍ່ຈົນເກີນ ຖືເປັນເລື່ອງທຳມະດາ. ແຕ່ວ່າກໍຮັບດ້ວຍຄວາມຍິນດີຕາມສົມຄວນ. ລູກສິດລູກຫາຍາດໂຍມສະແດງອອກເຖິງຄວາມກະຕັນຍູກໍມີສ່ຳນັ້ນ. ແຕ່ບໍ່ໄດ້ມີອີ່ຫຍັງ ງຽບໆ ຄືເຮົານີ້ເລີຍ ສ່ຳນີ້ເລີຍ ເປັນແບບເປັນສະບັບ. ອາດຕະມາເຫັນແລ້ວ ໂອ້ຍ ອອນຊອນເພິ່ນ ພະບັກຫຼາຍເດ້ ເປັນຮ້ອຍກວ່າພຸ້ນລະ. ມີແຕ່ພະຜູ້ຫຼັກຜູ້ໃຫຍ່ຈາກຕ່າງປະເທດກໍມີ ເພິ່ນມາຈະເລີນພະພຸດທະມົນ ໄຊຍະມົງຄົນຄາຖາ. ໝູ່ເຮົາຄືກັນ ຕ່າງຄົນກໍຕ່າງມາຂົນຂວາຍເດີ ຍາດໂຍມເດີ ຕ່າງຄົນກໍຕ່າງມາຂົນຂວາຍ ຕຽມຕົວເອົາບຸນເອົາກຸສົນໃສ່ດວງຈິດດວງໃຈຂອງຕົນຂອງຕົນ. ບໍ່ຮູ້ວ່າເຮົາຊິໄດ້ໜ້ອຍໄດ້ຫຼາຍ. ໝ່ອງນີ້ຄັນມອງລົງໄປເລິກໆນີ້ ເຜີບໍ່ໄດ້ ປະໝາດບໍ່ໄດ້. ມື້ນີ້ເຮົາວ່າເຮົາດີແລ້ວ ໃຈດີເໝິດມື້. ມື້ນີ້ວັນພະ ຕື່ນມາແຕ່ເຊົ້າ ພໍ່ອອກແມ່ອອກບາງຄົນກໍ ມື້ນີ້ວັນພະ ຮູ້ສຶກຕົວປັບ ຫາຍໃຈເຂົ້າພຸດ ຫາຍໃຈອອກໂທ ພຸດໂທ ຕຽມກັບເຂົ້າກັບນ້ຳ ລົງວັດລົງວາ ໄຫວ້ພະສະມາທານສິນ ບອກກັບເຈົ້າຂອງວ່າ ມື້ນີ້ຄວາມຄິດກໍໃຫ້ຢູ່ກັບບຸນ ຄວາມເວົ້າກໍໃຫ້ຢູ່ກັບບຸນ ການກະທຳທາງກາຍກໍໃຫ້ຢູ່ກັບບຸນເໝິດມື້. ເຮົາຕັ້ງໃຈໄວ້ຈັ່ງຊັ້ນ ແຕ່ມັນໄດ້ຕະຫຼອດບໍ່? ມີແນວມາພານບໍ່? ລູກແດ່ ຫຼານແດ່ ໝາແດ່ ແມວແດ່ ເຮັດໃຫ້ໃຈເຮົາເດືອດ ເຮັດໃຫ້ໃຈເຮົາຂຸ່ນມົວບໍ່? ຄັນບໍ່ຢູ່ໃນປະເທດອັນສົມຄວນ, ບໍ່ຢູ່ໃນຊຸມຊົນທີ່ມີສຳມາທິດຖິ, ບໍ່ມີກັນລະຍານະມິດ, ເຮົາຕັ້ງໃຈດີ ແຕ່ຄົນຂ້າງຄຽງເປັນຜູ້ກວນ, ໃຈເຮົາຂຸ່ນ, ບາບເກີດ, ບຸນເຫ່ຍ. ບາບເກີດບຸນເຫ່ຍ. ແຕ່ຄັນຊຸມຊົນເຮົາມີສິນມີທຳ, ມີສີລະສາມັນຍະຕາ, ການປະພຶດປະຕິບັດທີ່ໃກ້ຄຽງ ຄືກັນ, ສະເໝີກັນ, ທິດຖິສາມັນຍະຕາ, ຄວາມຄິດ, ຄວາມອ່ານ, ຄວາມເຂົ້າໃຈ ຕົງກັນ, ສະເໝີກັນ, ດີງາມຄືກັນ, ໂອກາດໃຈຂຸ່ນໃຈມົວມັນກໍໜ້ອຍລົງ. ໃນເມື່ອໃຈຂຸ່ນໃຈມົວ, ຄວາມຮູ້ສຶກທີ່ເສຍຄວາມຮູ້ສຶກມັນໜ້ອຍລົງ ຫຼືມັນເກີດຂຶ້ນຍາກ, ບຸນເຮົາກໍຊິຈະເລີນຂຶ້ນໄປເລື້ອຍໆ ເລື້ອຍໆ ເລື້ອຍໆ. ເປັນຫຍັງມັນຈຶ່ງເຮັດຈັ່ງໃດຊິເປັນຈັ່ງຊັ້ນ? ກໍຍ້ອນມີຄວາມເຫັນຕົງກັນ ແລ້ວທຸກຄົນຢ້ານ, ມີຄວາມຢ້ານ, ມີຄວາມຫວາດກົວ, ຫວາດກົວໃນໄພ. ໄພໃນວັດຕະຄືການວຽນວ່າຍຕາຍເກີດ. ເປັນຫຍັງຈັ່ງວ່າມັນເປັນຕາຢ້ານໄພໃນວັດຕະນີ້? ບໍ່ວ່າຊິເກີດຟ້າຜ່າໃນສະໜາມຟຸດບອນກໍຕາມ, ໄຟໄໝ້ຜັບໄໝ້ບາ, ຫຼືເກີດສົງຄາມຂ້າກັນຕາຍຄືໄທຂະເໝນ, ຫຼືຕ່າງປະເທດທີ່ເກີດສົງຄາມກັນນີ້, ພະພຸດທະອົງເພິ່ນກໍບໍ່ໄດ້ໂທດຜູ້ໃດ. ບໍ່ໄດ້ໂທດອາເມລິກາ, ບໍ່ໄດ້ໂທດອີຣານ, ບໍ່ໄດ້ໂທດຂະເໝນ, ບໍ່ໄດ້ໂທດໄທ. ຄັນພະພຸດທະເຈົ້າເພິ່ນຕັດ, ເພິ່ນກໍຊິບອກວ່າ ໂທດຂອງວັດຕະສົງສານ. ແມ່ອອກ ພໍ່ອອກ, ລອງທຳຄວາມເຂົ້າໃຈອີກເທື່ອເດ້. ພະພຸດທະອົງເພິ່ນກໍຊິຕັດວ່າ ໂທດຂອງວັດຕະສົງສານ. ຄືທີ່ຕ້ອງເຂັ່ນຕ້ອງຂ້າກັນກໍຍ້ອນວ່າມັນມີກຳຕໍ່ກັນ, ສ້າງບາບຕໍ່ກັນ, ຂົ່ມເຫງບຽດບຽນກັນ, ບໍ່ຮູ້ວ່າແຕ່ຊາດໃດພົບໃດ, ເຈົ້າຂອງກໍບໍ່ຈື່ດອກ, ແຕ່ຜູ້ຮູ້ຄືພະພຸດທະເຈົ້າ. ຄົນທຳມະດາຢ່າງເຮົາມັນບໍ່ຮູ້. ຈັ່ງຊັ້ນເຮົາກໍຕ້ອງຢ້ານໄວ້ກ່ອນ, ອາຍຊົ່ວກົວບາບ, ບາບເລັກນ້ອຍກໍໃຫ້ຢ້ານ, ເພາະວ່າມັນມີຜົນ. ຢາພິດໜ້ອຍໆ ສະລິງດຽວກໍຕາຍເດ້. ຢາພິດໜ້ອຍໆ ຢົດໃສ່ເຂົ້າໃສ່ອາຫານ ຢົດດຽວກໍຕາຍເດ້. ບາບຄືກັນ, ຢົດຢາພິດຕ່າງຫາກ, ລູກປືນລູກລະເບີດຕ່າງຫາກ, ຕາຍແລ້ວກໍຈົບ. ບໍ່ຕ້ອງໄປຮັບໂທດຮັບທັນໃນຊາດໜ້າພົບໜ້າ, ໄປຕົກນະລົກເປດອະສຸລະກາຍສັດເດຍລະສານ. ແຕ່ຄວາມຄິດຜິດ, ຄຳເວົ້າຜິດ, ການກະທຳຜິດ, ມັນຊິລາກຈູງໝູ່ຄົນໝູ່ສັດ ລ່ວງລົງສູ່ອະບາຍ, ມີນະລົກເປດອະສຸລະກາຍສັດເດຍລະສານ. ແຕ່ວ່າກິດຈະກຳທີ່ຄູບາອາຈານ, ຜູ້ນຳຊຸມຊົນ ພາພໍ່ອອກແມ່ອອກຍາດໂຍມຈັດກິດຈະກຳຈັ່ງຊີ້, ເຮົາມີໂອກາດໄດ້ມາໄຫວ້ພະ, ໄດ້ສະມາທານສິນ, ໄດ້ນັ່ງສະມາທິຟັງເທດຟັງທຳ, ສ່ຳກັບມາເກັບເພັດເກັບພອຍເດ້. ສ່ຳກັບມາເກັບເພັດເກັບພອຍ, ເກັບຊັບມະຫາສົມບັດ ໃສ່ຖົງໃສ່ໄຖ່ ຕຽມຕົວຕາຍ, ຕຽມຕົວເດີນທາງໃນສຳປະລາຍະພົບ, ຊິໄປສູ່ພົບພູມທີ່ດີໃນວັນຂ້າງໜ້າ. ສິ່ງທັງໝົດທັງມວນນີ້ເຮັດເອົາເອງ. ບຸນນີ້ພໍເຮັດອຸທິດຫາກັນໄດ້ຢູ່ເດ້. ພໍ່ຕາຍ ແມ່ຕາຍ ປູ່ຍ່າຕາຍາຍຕາຍ ລູກຫຼານຕາຍ, ຍັງວ່າເຮັດບຸນອຸທິດຫາ, ເຮັດບຸນແຈກເຂົ້າ, ເຮັດກອງອັດຖະກະຖິນ ອຸທິດຫາຍາດຜູ້ລ່ວງລັບ. ອຸທິດແປວ່າໃຫ້, ເຮັດບຸນແລ້ວຍົກໃຫ້, ອັນນີ້ມັນມີໂອກາດ. ຄັນຍາດຜູ້ລ່ວງລັບຈາກໄປຢູ່ໃນພົບພູມທີ່ສາມາດຮັບຮູ້ຮັບຊາບ ກໍຮ່ວມອະນຸໂມທະນາສາທຸ, ຍິນດີນຳ, ອອນຊອນນຳ, ກໍໄດ້ຮັບບຸນນັ້ນໄປ. ຄັນບໍ່ຮູ້ບໍ່ເຫັນ ຢູ່ໃນພົບພູມທີ່ລຳບາກ, ເຮົາກໍກວດນ້ຳໝາຍທານ ສົ່ງໄປກັບເທວະດາ ກັບພະນາງທໍລະນີ, ຝາກໄປເອີ່ຍຊື່ເອີ່ຍນາມ. ເພິ່ນກໍນຳໄປບອກໄປແຈ້ງ ຍາດເຮົາຜູ້ລ່ວງລັບໄດ້ຮູ້ໄດ້ຊາບ, ຮ່ວມອະນຸໂມທະນາສາທຸນຳ, ອອນຊອນນຳ, ດີໃຈນຳ, ກໍພົ້ນທຸກພົ້ນໂສກ, ພໍໄປຜຸດໄປເກີດກໍໄປ. ທຸກກໍພົ້ນທຸກ, ສຸກກໍສຸກຍິ່ງໆ ຕາມກຳລັງບຸນທີ່ລູກຫຼານສົ່ງໄປໃຫ້. ແຕ່ການຂັດເກົາຈິດໃຈ, ພັດທະນາຈິດໃຈ, ພັດທະນາພຶດຕິກຳການກະທຳ, ຍົກລະດັບດວງຈິດ, ຊັກຟອກໃຈຕົນເອງນະ, ຊັກຟອກເອົາຄວາມໂລບອອກ. ງ່າຍບໍ່ແມ່ອອກວ່າ? ເອົາຄວາມໂລບອອກ, ເອົາຄວາມໂກດອອກ, ເອົາຄວາມຫຼົງອອກ, ເອົາຄວາມອິດສາລິດສະຫຍາອອກ. ງ່າຍບໍ່ບາດນີ້? ອັນນີ້ເຮັດແທນກັນບໍ່ໄດ້, ໃຫ້ຜູ້ໃດເຮັດແທນບໍ່ໄດ້ເລີຍ. ຕ້ອງເຮັດເອງ ທຳເອງ. ເຮົາມີວັດມີວາທີ່ມີຄູບາອາຈານນຳພາປະພຶດປະຕິບັດ, ບໍ່ວ່າວັດໃດກໍແລ້ວແຕ່ ທົ່ວປະເທດໄທ ຫຼືທົ່ວໂລກ. ຊິເຮັດຢູ່ບ້ານຢູ່ເຮືອນກໍແມ່ນ, ຢູ່ທົ່ງຢູ່ທ່າຢູ່ສວນກໍແມ່ນ, ຢູ່ຫ້ອງນ້ຳຫ້ອງສ້ວມ, ຢູ່ໃນຫ້ອງຄົວກໍແມ່ນ. ເວລາໃດທີ່ເຮົາມີສະຕິຮູ້ຕົວ, ພໍ່ອອກແມ່ອອກຍາດໂຍມ, ມີສະຕິຮູ້ຕົວ, ຫາຍໃຈເຂົ້າຮູ້ ຫາຍໃຈອອກຮູ້, ເຮົາຊິພຸດໂທ ພຸດໂທ ຍຸບໜໍ ພອງໜໍ ສຳມາອະລະຫັງ ໄຫວນິ່ງ ລູບນາມ ແມ່ນໝົດບາດນີ້. ມີສະຕິໃນປັດຈຸບັນ, ກາຍກັບໃຈທຳໜ້າທີ່ອັນດຽວກັນໃນປັດຈຸບັນຂະນະ, ບໍ່ສົ່ງຈິດອອກນອກ. ທຳມະດາໃຈເຮົາບໍ່ຢູ່ກັບຕົວ, ມັນໄປຢູ່ກັບອະດີດແດ່, ໄປຢູ່ກັບອະນາຄົດແດ່, ໄປຢູ່ກັບລູກກັບຫຼານ, ກັບການກັບງານ, ກັບຊັບສິນສົມບັດ, ແກ້ວແຫວນເງິນທອງ. ມັນເປັນຈັ່ງໃດ ພໍ່ອອກແມ່ອອກ? ມັນເປັນທຳມະດາ, ໃຈເຮົາເປັນຈັ່ງຊັ້ນ. ອາດຕະມາຄືກັນ, ໄປຢູ່ກັບອະດີດເລື່ອງລາວທີ່ຜ່ານມາ, ນາທີທີ່ແລ້ວ, ຊົ່ວໂມງທີ່ແລ້ວ, ມື້ວານ, ມື້ກ່ອນ, ປີກາຍ. ເປັນຈັ່ງໃດ? ຄັນໄປຢູ່ກັບເລື່ອງທີ່ໜ້າຍິນດີພໍໃຈ ກໍຫຼົງໄຫຼຍິ້ມ ປຶ້ມໃຈ. ຄົນກໍມັກແນວນີ້ເດ້, ດີໃຈ ປຶ້ມໃຈ. ແຕ່ວ່າມັນເສຍຫຼັກ, ເພາະວ່າມັນຊິປ່ຽນ, ເພາະວ່າມັນບໍ່ມີແຕ່ເລື່ອງທີ່ເຮົາຍິນດີພໍໃຈຢ່າງດຽວທີ່ຜ່ານມາ. ຄວາມໂກດກໍມີ, ຄົນທີ່ເປັນຕາຊັງກໍມີ, ເຫດການທີ່ເຮັດໃຫ້ເຮົາເສຍໃຈກໍມີ, ເຮັດໃຫ້ເຮົາໂກດ, ເຮົາແຄ້ນ, ເຮົາຄຽດ, ເຮົາຊັງກໍມີ, ດີໃຈ, ເສຍໃຈ. ມັນກໍປ່ຽນປຸບປັບເລີຍ ໃຈເຮົານີ້ ປ່ຽນບໍ່ບອກຈ້ອຍນາ. ຍິ້ມພູມໃຈຢູ່ດີໆ ກາຍເປັນຄວາມແຄ້ນ, ໜ້າເຄັ່ງອຶ້ງຕຶ້ງຂຶ້ນມາທັນທີ. ຄັນບໍ່ຢູ່ກັບອະດີດ ກໍໄປຢູ່ກັບອະນາຄົດ, ນາທີຕໍ່ໄປ, ຊົ່ວໂມງຕໍ່ໄປ, ກາຍເປັນຄວາມວິຕົກກັງວົນ, ກາຍເປັນຄວາມຄຽດຂຶ້ນມາ. ອັນນີ້ແມ່ອອກພໍ່ອອກຍາດໂຍມຕ້ອງລອງເບິ່ງເດ້, ຢ່າເຊື່ອເດ້ ຄຳເວົ້າແນວນີ້ ເຊື່ອບໍ່ໄດ້. ມັນແມ່ນຫຼືບໍ່ແມ່ນ ເມື່ອເຮົາສົ່ງຈິດອອກນອກ ໄປຢູ່ນອກກາຍ ໄປຢູ່ກັບອະດີດ? ມັນເຄີຍເປັນບໍ່? ຄຶດຮອດເລື່ອງເສົ້າໆ, ຄຶດຮອດພໍ່ແມ່ພີ່ນ້ອງຜູ້ລ່ວງລັບ ຫຼືຜູ້ໄປຕົກທຸກໄດ້ຍາກຢູ່ທາງໄກ. ຄຶດຮອດເລື່ອງລາວໃນອະດີດແລ້ວນ້ຳຕາຄໍຂຶ້ນມາ, ໄຫ້ຂຶ້ນມາ, ເສົ້າຂຶ້ນມາ. ຄຶດຮອດເລື່ອງໃນອະດີດ ແຄ້ນຂຶ້ນມາ, ຄຽດຂຶ້ນມາບັກຄັກ. ເປັນບໍ່ແນວນີ້? ນັ້ນລະ ບໍ່ມີປະໂຫຍດ, ມີແຕ່ຊ້ຳທຸກຊ້ຳໂທດ. ມັນຊິຝັງເລິກລົງໄປໃນໃຈເຮົາ, ຄວາມຄຽດ, ຄວາມຊັງ, ຄວາມໂລບ, ຄວາມໂກດ, ຄວາມຫຼົງນັ້ນ. ອະນາຄົດຄືກັນ. ບາງເທື່ອວິຕົກລ່ວງໜ້າ, ວາງແຜນລ່ວງໜ້າ, ບັດເວລາເຮົາຊິລົ້ມຊິຕາຍບາດນີ້ ເຮົາຍິ່ງຄິດຍິ່ງແຄ້ນ ຫຼືຍິ່ງຮັກຍິ່ງຫຼົງ, ມັນກໍຝັງເລິກລົງ ເລິກລົງ ຊັດເຈນຂຶ້ນ. ບັດເວລາເຮົາຊິຕາຍ ພາບເຫຼົ່ານີ້ປາກົດ ເປັນຈັ່ງໃດ? ຈິດເສົ້າໝອງບາດນີ້. ຈິດເຕສັງກິລິດເຖ ທຸຄະຕິປາຕິກັງຂາ. ເມື່ອຈິດເສົ້າໝອງ ທຸຄະຕິກໍຍ່ອມເປັນອັນຫວັງ. ເສົ້າໝອງຍ້ອນຄວາມໂລບ ມັນເສົ້າເດ້ນີ້. ໃຈເຮົາເສົ້າໝອງເດ້ ຄັນເຮົາໂລບ, ຄັນເຮົາໂກດ, ຄັນເຮົາອິດສາ, ເຮົາລິດສະຫຍາ, ອາຄາດ, ພະຍາບາດ, ຈອງເວນ, ໃຈເຮົາເສົ້າໝອງ. ຄັນອາລົມນີ້ເກາະກິນໃຈ, ເກາະຢູ່ໃນຈິດ, ໃຈຂາດຕອນນັ້ນກໍບໍ່ຕ້ອງສົງໄສ. ຕົກນະລົກໄດ້, ເປັນເປດໄດ້, ອະສຸລະກາຍໄດ້, ສັດເດຍລະສານໄດ້. ແຕ່ຫາກວ່າເຮົາຄິດເຖິງບຸນ, ບວດລູກບວດຫຼານ, ທອດກະຖິນ, ທອດຜ້າປ່າ, ສ້າງສາລາ, ກຸຕິວິຫານ, ຫ້ອງນ້ຳຫ້ອງສ້ວມ, ໂຮງພະຍາບານ, ໂຮງຮຽນ, ຊ່ອຍເຫຼືອຄົນຕົກທຸກໄດ້ຍາກ, ອັນນີ້ໃຈມັນດີ. ໄດ້ຮັກສາສິນ, ໄດ້ຈະເລີນພາວະນາ, ຟັງເທດຟັງທຳ, ອັນນີ້ໃຈງາມ. ຄັນພາບເຫຼົ່ານີ້ປາກົດ ໄປດີ. ຈິດເຕ ອະສັງກິລິດເຖ ສຸຄະຕິ ປາຕິກັງຂາ ເມື່ອຈິດໄມ່ເສົ້າໝອງແລ້ວ ສຸຄະຕິກໍຍ່ອມເປັນອັນຫວັງ. ແຕ່ທີ່ມັນບໍ່ແນ່ນອນຄືໃຈມັນພິກ ໃຈມັນປ່ຽນເລັວ. ພໍ່ອອກແມ່ອອກ ຍາດໂຍມຕ້ອງເບິ່ງວ່າ ເບິ່ງໃຈເຮົາມັນແມ່ນຈັ່ງຊັ້ນບໍ່? ມັນຮັກສາຍາກ ສັນຈອນໄປໄກ ໄປຄົນດຽວ ມັນເອົາບໍ່ຢູ່ ປຸບປັບ ປຸບປັບ ປຸບປັບ. ຈັ່ງຊັ້ນເພິ່ນຈັ່ງໃຫ້ເຮົາຝຶກຢູ່ກັບປັດຈຸບັນ. ມັນຢູ່ກັບບຸນ ມັນກໍໄຫຼໄປຫາບາບໄດ້ ບໍ່ແນ່ບໍ່ນອນ. ຄັນເຮົາຝຶກຢູ່ກັບເຈົ້າຂອງ ຫາຍໃຈເຂົ້າຮູ້ ເຫັນບໍ່? ລົມກະທົບປາຍຈະມູກ ຫຼືໃນໂພງຈະມູກ ພຸດ ຫາຍໃຈເຂົ້າ ລົມຖືກບ່ອນໃດມັນເຢັນໆບ່ອນນັ້ນ. ເຮົາມີຄວາມຮູ້ສຶກຢູ່ກັບໝ່ອງລົມກະທົບ ຫາຍໃຈອອກ ຮູ້ ມັນຊິອຸ່ນກວ່າກັນຈັກໜ້ອຍ. ຄັນເຮົາເຫັນລົມເຂົ້າລົມອອກ ເຮົາບໍ່ຮັກ. ໂຍມຕ້ອງເປັນພະຍານເດ້ ເຊື່ອອາດຕະມາບໍ່ໄດ້ເດ້. ຄັນເຮົາເຫັນພຸດເຂົ້າຕະຫຼອດ ໂທອອກຕະຫຼອດ ລົມເຂົ້າຮູ້ ລົມອອກຮູ້ ຫຼືຜູ້ເຄີຍຊິນກັບຍຸບໜໍ ພອງໜໍ ຍຸບໜໍ ພອງໜໍ. ຄັນເຮົາຢູ່ກັບກາຍນີ້ ຄັນຜູ້ເບິ່ງຍຸບໜໍ ພອງໜໍ ທ້ອງພອງຂຶ້ນກໍເຫັນ ຢຸດປຸບໜໍ ນິ່ງຢູ່ຮູ້ ຍຸບ ເຫັນຍຸບລົງມາ ໜໍ ເຫັນ ຢຸດ ເຫັນ. ຄັນເຮົາຢູ່ຈັ່ງຊັ້ນ ຊອມເບິ່ງວ່າເຮົາຮັກຜູ້ໃດ ເຮົາຊັງຜູ້ໃດ ມັນບໍ່ມີ. ບໍ່ຮັກບໍ່ຊັງ ເອົາໄປເອົາມາບໍ່ຮູ້ຮອດວ່າເຈົ້າຂອງເປັນຜູ້ຍິງ ຫຼືເປັນຜູ້ຊາຍ. ຄັນໃນຂະນະທີ່ເຮົາມີສະຕິໃນອາລົມປັດຈຸບັນ ແມ່ນຫຼືບໍ່ແມ່ນ ອາດຕະມາບໍ່ຮູ້ ຍາດໂຍມຕ້ອງເປັນພະຍານເດ້. ມັນບໍ່ຮູ້ວ່າເຈົ້າຂອງເປັນຜູ້ຍິງ ຫຼືເປັນຜູ້ຊາຍ ຊື່ຫຍັງ ນາມສະກຸນຫຍັງ ເງິນໃນກະເປົາມີຈັກບາດ ມັນບໍ່ຈັກ. ແຕ່ມັນອີ່ມຢູ່ພາຍໃນ ມັນຮູ້ຕົວມັນຢູ່. ຈິດດວງນີ້ລະຄືຈິດແທ້ໆ. ເຮັດຈັ່ງໃດມັນຊິສະອາດ? ສະຈິດຕະປະລິໂຍທະປະນັງນີ້ ຊຳລະຈິດຂອງຕົນໃຫ້ຂາວລອບນີ້ ໃຫ້ມັນສະອາດບໍລິສຸດຜ່ອງແຜ້ວນີ້. ນີ້ຄືການກຳລັງລ້າງ ກຳລັງຊັກ ຊັກຈິດ ຊັກລ້າງຈິດ ຊັກຟອກຈິດ. ຄັນມັນສະອາດບໍລິສຸດ ຄວາມໂລບອອກໄປໝົດ ຄວາມໂກດຄວາມຫຼົງອອກໄປໝົດ ຫ້ວຍ ມັນກໍໝົດພົບໝົດຊາດບາດນີ້. ບໍ່ຕ້ອງເວົ້າ ນະລົກ ເປດ ອະສຸລະກາຍ ສັດເດຍລະສານ ບໍ່ຕ້ອງເວົ້າ ບໍ່ໄປເກີດແນ່ນອນ. ແມ້ແຕ່ຄົນກໍບໍ່ເກີດ ເທວະດາກໍບໍ່ເປັນ ພົມກໍບໍ່ເປັນ ຫຼຸດພົ້ນ ຄືພະພຸດທະເຈົ້າ ຄືພະອະລະຫັນຫັ້ນ. ເຮັດໄດ້ໃນຊາດໃດ ພົບໃດ? ຄົນນີ້ ມະນຸດນີ້ ເຫັນບໍ່? ການໄດ້ເກີດເປັນມະນຸດນີ້ກໍຍາກແລ້ວ ກວ່າຊິຮັກສາຊີວິດໃຫ້ຍືນນານມາຮອດມື້ນີ້ກໍຍາກອີກແລ້ວ. ການໄດ້ພໍ້ພະພຸດທະສາສະໜາ ໄດ້ຍິນໄດ້ຟັງຄຳສອນຂອງພະພຸດທະເຈົ້າ ກໍເປັນເລື່ອງຍາກຂຶ້ນມາແລ້ວ. ການຊິເກີດຂຶ້ນຂອງພະພຸດທະເຈົ້າແຕ່ລະອົງແຕ່ລະອົງກໍຍິ່ງຍາກ. ແຕ່ວ່າສິ່ງຍາກໆທັງໝົດທີ່ພະພຸດທະເຈົ້າວ່າຍາກນີ້ ແມ່ອອກ ພໍ່ອອກ ຍາດໂຍມຊາວບ້ານສີຖານ ຊຸມຊົນຕຳບົນສີຖານ ອຳເພີປ່າຕິ້ວ ຍະໂສທອນ ເຮົາໄດ້ລະ. ບໍ່ແມ່ນງ່າຍໆເດ້ ຊິມີວັດມີວາແບບຈັ່ງຊີ້. ມັນຮູ້ຢູ່ເດ້ໂຍມ ເຫັນສາລາສະອາດສະອ້ານ ລານວັດສະອາດສະອ້ານ ບົ່ງບອກໝົດສູ່ແນວ. ຄູບາອາຈານມີສິນມີທຳ ມີຂໍ້ວັດປະຕິບັດ ຍາດໂຍມມີສຳມາທິດຖິ ມີສັດທາ ບົ່ງບອກເຖິງຄວາມຈະເລີນໃນໃຈ ຄວາມງົດງາມໃນໃຈ. ແຕ່ຄັນເຮົາໄປບາງໝູ່ບ້ານ ໄປບາງວັດ ກໍລອງເບິ່ງຊັ້ນຕົວະ ຕັ້ງແຕ່ຊິກາບພະນີ້ ກໍຈັກຊິກາບລາຍໃດ ຍ່າງກໍໄປກໍເປັນຮອຍໝ່ອງກ້ອງ ໝ່ອງກ້ອງເຂົ້າໄປ ຊິນັ່ງລົງກາບພະ ຈັກຊິເອົາມືໃດເຊັດ ເຫັນບໍ່ບາດນີ້? ເດີ່ນວັດກໍຈັກຂີ້ເປັດຂີ້ໄກ່ ຈັກຂີ້ນົກພິລາບ ນີ້ ຈັກໃບໄມ້ໃບຕອກປິວເຂົ້າສາລາ ນຳເດີ່ນວັດຫ້ອງນ້ຳເຂົ້າໄປ ກໍເປີດປະຕູເຂົ້າ ກໍຈັກໃຍແມງມຸມ ຈັກຫຍັງຕໍ່ຫຍັງ ຕ່າງກັນບໍ່? ໝ່ອງຄົນດີມີສິນມີທຳ ຜູ້ເດີນຕາມຄຳສອນພະພຸດທະເຈົ້າ ມັນຫາກບົ່ງບອກ. ສິ່ງແວດລ້ອມອ້ອມຂ້າງພາຍນອກມັນກໍບອກ. ໂອກາດຂອງບຸກຄົນທີ່ຢູ່ໃນສັງຄົມແບບນີ້ ວັດກໍຕາມ ບ້ານກໍຕາມ ຊຸມຊົນກໍຕາມ ໂອກາດຊິໄປສູ່ສຸຄະຕິມັນກໍຫຼາຍກວ່າ. ຄວາມອ່ອນນ້ອມອ່ອນໂຍນຂອງຍາດຂອງໂຍມ ຂອງພະສົງອົງເນນ ມັນກໍມອງອະນາຄົດວ່າ ຄັນຢູ່ຈັ່ງຊີ້ ການເປັນການຢູ່ ການປະພຶດປະຕິບັດແບບນີ້ ມີໂອກາດໄປສະຫວັນ ມີໂອກາດໄປສູ່ມັກຜົນ. ເປັນຫຍັງ? ເພາະວ່າການກະທຳມັນໂນ້ມໄປທາງນັ້ນ, ໂນ້ມໄປສູ່ຄວາມສະຫງົບລົມເຢັນ, ໂນ້ມໄປສູ່ຄວາມຫຼຸດພົ້ນ. ຢ່າງໜ້ອຍໆກໍມີສະຫວັນພໍໄດ້ເກາະໄດ້ຍຶດ. ນີ້ເດ້ ຈັ່ງວ່າກິດຈະກຳຈັ່ງຊີ້ມັນເກີດ, ມັນເປັນເລື່ອງທີ່ງົດງາມ, ງົດງາມ. ບາງໝ່ອງບາງທີ່ບໍ່ມີເລີຍ. ຍາດໂຍມທາງໄກໆ ບໍ່ແມ່ນພາກເຮົານີ້ ເພິ່ນໂທມາຫາອາດຕະມານີ້ ເພິ່ນອອນຊອນ ອອນຊອນ ພໍ່ອອກແມ່ອອກ. ໂອ້ຍ ທຳໄມໂຍມໄມ່ໄປເກີດຢູ່ອີສານ ເພິ່ນວ່າ. ບ້ານເພິ່ນນັ້ນລ່ຳລວຍຂະໜາດ, ງົດງາມໝົດສູ່ຢ່າງ. ວັດກໍ ວ້າຍ ກໍ່ສ້າງໃຫຍ່ໂຕດີງາມໝົດ, ແຕ່ວ່າໂອກາດພໍ່ອອກແມ່ອອກຊິມາລວມກັນຈັ່ງຊີ້ ຄູບາອາຈານພະສົງອົງເນນ ຊິມາພາພີ່ພານ້ອງປະພຶດປະຕິບັດ ຟັງເທດຟັງທຳເປັນກຸ່ມເປັນກ້ອນແນວນີ້ ມັນບໍ່ມີ. ເພິ່ນກໍເລີຍວ່າ ໂອ້ຍ ຍາດ ບ້ານໂຍມໄມ່ມີຢ່າງນີ້ ທຳໄມໂຍມໄມ່ໄປເກີດທີ່ອີສານ ເພິ່ນວ່າ. ນີ້ມາຫາອາດຕະມາ ມາແຕ່ປັດຕະນີພຸ້ນໂຍມ. ຟັງເທດແລ້ວກໍຢູ່ບໍ່ໄດ້ ຢາກມາ. ຜູ້ໜຶ່ງມາແຕ່ຫາດໃຫຍ່ນີ້ ເພິ່ງເມືອມື້ນີ້. ອັນຂໍອະນຸຍາດເລົ່າ ມາແຕ່ມາເລກໍມີ ຟັງແລ້ວກໍມາ ອົດບໍ່ໄດ້. ຜູ້ມາແຕ່ຫາດໃຫຍ່ຫັ້ນ ຜົວຕາຍ, ຜົວຕາຍໄປ 4 ປີ ແລ້ວກໍທຸກ ບໍ່ຈັກຊິທຸກແນວໃດ. ມັນບໍ່ມີແນວເຮັດ, ມັນປົດທຸກບໍ່ໄດ້ ກໍຟັງເທດບາດນີ້. ກໍຟັງມາ ຟັງມາ ຄູບາອາຈານອົງໃດກໍຟັງໄປ ຟັງໄປ ບຸນມັນຊິຄ້ອງກັນບໍ່ຈັກຈັ່ງໃດ. ກັນເທດອາດຕະມາເພິ່ນເຕັ້ນດ້ອງເຂົ້າໄປໃນໂທລະສັບລາວ ກໍນອນຟັງທັງນ້ຳຕາຫັ້ນລະ 4 ປີເດ້ນີ້. ຟັງໄປລະຄືຈັ່ງນ້ຳເຢັນໆໄຫຼເຂົ້າໄປຜ່າຫົວໃຈ, ໄປຜ່າຫົວໃຈແລ້ວຄວາມທຸກນະມັນກໍໝົດໄປ. ກໍບອກລູກວ່າ ແມ່ຊິຕ້ອງໄປວັດນີ້ໃຫ້ໄດ້. ໃຊ້ເວລາເກັບເງິນຢູ່ 4 ປີ ພໍ່ອອກແມ່ອອກຍາດໂຍມ, ເພິ່ນກໍບໍ່ໄດ້ເປັນຄົນລວຍປານໃດບາດນີ້. ເກັບເງິນຢູ່ 4 ປີ ກວ່າຊິໄດ້ຄ່າເດີນທາງມາຮອດວັດປ່າໂນນກຸດລົມ. ຂີ່ລົດໄຟຈາກຫາດໃຫຍ່ມາລົງກຸງເທບອະພິວັດ ນີ້ເປັນເງິນຄົນລະເຄິ່ງ. ໄດ້ເງິນຄົນລະເຄິ່ງນຳ ແລ້ວກໍເກັບເງິນ 4 ປີຫັ້ນ ມາຢູ່ 7-8 ມື້ ກໍຫົວກໍກັບມື້ເຊົ້າ ບວດຊີ ແລ້ວກໍຊິໄປຢູ່ບ້ານວັດໃກ້ບ້ານອີກ 7 ມື້ ກໍຈັ່ງຊິລາອອກໄປທຳງານ. ອັນນັ້ນເປັນແນວໃດ? ບ້ານເພິ່ນເມືອງເພິ່ນບໍ່ໄດ້ມີບັນຍາກາດຄືບ້ານເຮົາ. ເຮົາຄົນຢູ່ບ້ານນອກຄອກນາອີສານ ເຂົາວ່າມັນທຸກມັນຍາກ, ແຕ່ວ່າເຮົາໂຊກດີ ມີພະພຸດທະສາສະໜາ, ມີຄູບາອາຈານ, ປູ່ຍ່າຕາຍາຍບັນພະບຸລຸດ ທີ່ເອົາສິນເອົາທຳເປັນທີ່ເພິ່ງເປັນທີ່ຕັ້ງ. ເຮົາຜູ້ເປັນລູກເປັນຫຼານ ເກີດໃໝ່ໃຫຍ່ຫຼັງ ເຖິງຊິອາຍຸ 60 70 80 ແລ້ວ ກໍຖືວ່າເປັນລູກເປັນຫຼານຂອງຫຼວງປູ່ຫຼວງຕາ ຄູບາອາຈານ ປູ່ຍ່າຕາຍາຍ ທີ່ມີສິນມີທຳ ມີສຳມາທິດຖິ. ເຮົາໄດ້ແລ່ນນຳກົ້ນເພິ່ນຕັ້ງແຕ່ບໍ່ທັນນຸ່ງຜ້າ, ແລ່ນຕາມພໍ່ຕາມແມ່ໄປວັດ, ບໍ່ຮູ້ຈັກຫຍັງດອກ ຫັ້ນໄປ. ຕັ້ງແຕ່ບໍ່ທັນໄດ້ນຸ່ງຜ້າ ກໍກາຍເປັນມໍລະດົກຕົກທອດ, ມໍລະດົກທາງສິນທາງທຳ ຈັ່ງເຮັດໃຫ້ພໍ່ອອກແມ່ອອກຍາດໂຍມ ມີສັດທາໝັ້ນຄົງ, ມີຄວາມພຽນພະຍາຍາມທີ່ຊິເກັບກ່ຽວບຸນກຸສົນໃສ່ພົກໃສ່ຫໍ່ ກ່ອນທີ່ຊິໝົດເວລາລັບຈາກໂລກນີ້ໄປ. ທ່ຽວທາງເວີ້ງ ໃຫ້ຫາຮົ່ມບັງຫົວ, ຄັນຊິທ່ຽວທາງໄກ ໄຖ່ຖົງໃຫ້ມີພ້ອມ, ຄັນຊິໄປທາງໜ້າ ໃຫ້ຫາທິງບັ້ງໃຫຍ່, ຕັກນ້ຳໄວ້ເຕັມບັ້ງຈັ່ງຄ່ອຍໄປ. ທິງວ່າໄວ້ບັ້ງໃຫຍ່ຄືໂຕເຮົາ, ວັດຕະສົງສານນັ້ນໃຫຍ່ຍາວຄາວເຍີ້ນ ກອງບຸນສ້າງກຸສົນແຮຄິດຮ່ຳ ທາງໜ້າພຸ້ນພັດຍັງກວ້າງກວ່າຫຼັງ ສີນນັ້ນເປັນຮົ່ມກັ້ງຄັນຍູໃຫຍ່ບັງຫົວ ທານນັ້ນເປັນສະບຽງໃສ່ຖົງໃຫ້ມີພ້ອມ ແມ່ນຊິໄກຍາວເຍີ້ນ ພາວະນາຕັກນ້ຳໃສ່ ໄກປານໃດກະບໍ່ຢ້ານ ທິງບັ້ງໄດ້ຕື່ມເຕັມ. ທານ ສີນ ພາວະນາ ເປັນສະບຽງ ເປັນຫໍ່ເຂົ້າ ເປັນຄັນຮົ່ມ ເປັນຄັນຍູ ເປັນກະບອກນ້ຳ ກະບັງນ້ຳ ເຮົາໄດ້ຫາໄດ້ເຮັດ ຕຽມຕົວເດີນທາງ ໃນການເດີນທາງທ່າມກາງວັດຕະສົງສານ ອັນເຕັມໄປດ້ວຍຄວາມທຸກຄວາມລຳບາກ ປ້ອງກັນແລ້ວ. ທານ ຫໍ່ເຂົ້າຫໍ່ນ້ຳ ເຮັດໃຫ້ເຮົາມີຢູ່ມີກິນ. ຄົນທີ່ລ່ຳລວຍມີຖານະ ຄືພີ່ນ້ອງບ້ານສີຖານ ແມ່ນບໍ່ລວຍຫຼາຍ ແຕ່ບໍ່ໄດ້ຂໍທານລຳບາກຈົນເກີນໄປ ຍ້ອນຜົນທານຕັ້ງແຕ່ກ່ອນ. ມີສຸຂະພາບດີ ໜ້າຕາຜິວພັນດີ ບໍ່ທຸກອົກທຸກໃຈຫຼາຍ ລູກເຕົ້າເຫຼົ່າຫຼານເວົ້າເຊື່ອຖ້ອຍຟັງຄຳ ກໍຍ້ອນສີນຄັນຍູຫັ້ນ. ສີນນັ້ນເປັນຮົ່ມກັ້ງຄັນຍູໃຫຍ່ບັງຫົວ ທານນັ້ນເປັນສະບຽງໃສ່ຖົງໃຫ້ມີພ້ອມ ແມ່ນຊິໄກຍາວເຍີ້ນ ພາວະນາຕັກນ້ຳໃສ່ ການຈະເລີນສະຕິ ຈະເລີນສະມາທິ ຈະເລີນພາວະນາ ຟັງເທດຟັງທຳ ເຮັດໃຫ້ເກີດສະຕິປັນຍາ ຮູ້ຈັກສ່ອງປ່ອງທາງໃນການທຳມາຫາກິນ ຮູ້ຈັກປາກຈັກເວົ້າ ສອນລູກສອນຫຼານ ມັນກໍເກື້ອກູນກັນ. ຜູ້ໃຫຍ່ບ້ານ ກຳນັນ ຜູ້ນຳຊຸມຊົນ ຮູ້ຈັກປາກຮູ້ຈັກເວົ້າ ຕຸ້ມພີ່ຕຸ້ມນ້ອງ ຜູ້ເປັນຍ່າເປັນຍາຍ ຮູ້ຈັກປາກຈັກເວົ້າ ຕຸ້ມລູກຕຸ້ມຫຼານ ໃຫ້ຢູ່ກັບສິນກັບທຳ ຄວາມສະຫງົບລົມເຢັນກໍເລີຍເກີດຂຶ້ນກັບບ້ານກັບເມືອງ. ແມ່ນຊິເດີນທາງໄປໃນໂລກຂ້າງໜ້າ ເກີດໃໝ່ ລ່ຳລວຍ ມີຢູ່ມີກິນ ກໍຍ້ອນທານ. ເກີດໃໝ່ ຊິລ່ຳລວຍສວຍງາມ ອະໄວຍະວະຄົບຖ້ວນສົມບູນບໍລິບູນ ອາຍຸໝັ້ນຂວັນຍືນ ນີ້ກໍຍ້ອນສິນ. ມີສະຕິ ມີປັນຍາ ທຳມາຫາກິນ ລ່ຳລວຍ ບໍ່ທຸກບໍ່ໂສກ ຍ້ອນຟັງເທດຟັງທຳ ຍ້ອນຈະເລີນພາວະນາ ເຮົາໄດ້ເຮັດຄົບທັງໝົດ. ໃນງານນີ້ກໍຕອກຢ້ຳລົງໄປອີກ ຄືງານຕໍ່ໄປ ລວມຕົວກັນຕໍ່ໄປ ລວມຕົວກັນໃນງານຕໍ່ໄປ ກໍຕອກຢ້ຳເລື່ອງນີ້ລົງໄປອີກ. ໝູ່ເຮົາທຸກຄົນຈັ່ງຄ່ອຍເກັບຄ່ອຍກຳສຳພາລະທຳ ເກັບກຳບຸນກຸສົນ ໃສ່ພົກໃສ່ຫໍ່ ກ່ອນຊິເດີນທາງຈາກໂລກນີ້ ມາຜູ້ດຽວ ໄປຜູ້ດຽວ ມາມືເປົ່າ ໄປມືເປົ່າ. ສິ່ງທີ່ຊິເອົາໄປໄດ້ ບຸນບາບ ແຕ່ວ່າເຮົາມີວັດມີວາ ມີຄູບາອາຈານ ມີພີ່ມີນ້ອງເປັນກັນລະຍານະມິດ ມີສຳມາທິດຖິ ເຮົາຊິຖືເອົາແຕ່ບຸນເທົ່ານັ້ນ ຖືເອົາແຕ່ຄຸນງາມຄວາມດີເທົ່ານັ້ນ. ຄັນຫຼາຍໄປກວ່ານັ້ນ ກໍຊັກຟອກຈິດໃຈໃຫ້ມັນສະອາດຂຶ້ນ ສະຫງົບຂຶ້ນ ສະຫວ່າງຂຶ້ນ ສູງສົ່ງຍິ່ງຂຶ້ນ. ມື້ນີ້ສົມຄວນແກ່ເວລາ ອະນຸໂມທະນາສາທຸກັບຄະນະສົງ ຄູບາອາຈານ ຍາດໂຍມສູ່ຜູ້ສູ່ຄົນເດີ. ທ້າຍທີ່ສຸດກໍຂໍອາລາທະນາອ້າງອີງອຳນາດແຫ່ງຄຸນພະສີລັດຕະນະໄຕ ຄຸນພະພຸດທະເຈົ້າ ພະທຳ ພະສົງ ອຳນາດແຫ່ງບຸນກຸສົນ ຄຸນງາມຄວາມດີທັງຫຼາຍທັງປວງ ໄດ້ໂປດເມດຕາປະທານພອນ ປົກປ້ອງຄຸ້ມຄອງຮັກສາ ພໍ່ອອກແມ່ອອກ ຍາດໂຍມສູ່ຜູ້ສູ່ຄົນ ຄູບາອາຈານທຸກຮູບທຸກອົງ ໃຫ້ມີສຸຂະພາບຮ່າງກາຍທີ່ສົມບູນແຂງແຮງ ສຸຂະພາບຈິດໃຈສະຫງົບລົມເຢັນ ອາຍຸໝັ້ນຂວັນຍືນ ຈະເລີນງອກງາມໃນສິນໃນທຳ ມີສະຕິມີປັນຍາ ຈົນສາມາດນຳພາຕົນໃຫ້ພົ້ນທຸກ ໂດຍທົ່ວກັນທຸກທ່ານທຸກຄົນເທີ້ນ.